ນີ້ຄືທຸລະກິດນ້ອຍໆຂອງຄອບຄົວຂອງຂ້ອຍ. ນີ້ຄືການຕ່ຳຫູກແບບດັ້ງເດີມ ເຊິ່ງສືບທອດກັນມາຫຼາຍປີ. ເລີ່ມຕົ້ນຈາກຄວາມມັກ ແລະ ສິ່ງທີ່ສຳຄັນກວ່າຄວາມມັກກໍຄື ຢ່າໃຫ້ງານສິລະປະ ແລະ ງານສີມືຍັງຄົງຄວາມງາມໃນທຸກຮອຍຍິ້ມຂອງຜູ້ຊົມເຊີຍ. ສະບາຍດີໝົດທຸກຄົນ. ສິ່ງທີ່ເຈົ້າເຫັນທາງຫຼັງນີ້ກໍຄືແພເບງ ຫຼື ແພດາມ ທີ່ໄທບ້ານເຮົາມັກຈະເບງຫາວັດຫາວາ ໄປງານເບາະງານບຸນ ງານມົງຄົນນີ້. ອັນນີ້ກໍຄືແພເບງທີ່ເຮັດໂດຍງານສີມື ບໍ່ໄດ້ໃຊ້ເຄື່ອງຈັກ ສອຍແມ້ແຕ່ໜ້ອຍດຽວເລີຍເນາະ. ນີ້ ພວກລາຍພວກເລີນີ້ ແລະ ແພເບງທີ່ປະຢູ່ຕອນນີ້ກໍຄືສຳເລັດເສັດສິ້ນເປັນທີ່ຮຽບຮ້ອຍເນາະ ແລະ ເພື່ອຊິໄດ້ແຕ່ລະຜືນກະໃຊ້ເວລາຄ່ອນຂ້າງທີ່ຈະຫຼາຍມື້. ດຽວເຮົາໄປພົບກັບຜູ້ເຮັດກັນເລີຍ ນັ້ນກໍຄືແມ່ຂ້ອຍເອງເນາະ. ດຽວເຮົາໄປຖາມໄປຟັງເພິ່ນວ່າມັນຍາກມັນງ່າຍສ່ຳເລີນະ. ປະສົບການການເຮັດຫູກນີ້ກະໄດ້ຫຼາຍປີແລ້ວ ຮອດແລ້ວ 30 ປາຍປີ. ເຮັດແຕ່ຍັງໜຸ່ມໆພຸ້ນລະ ຕໍ່ໆມາພຸ້ນລະ ປີຂາດກະຂາດ ປີເຮັດກະເຮັດ 2-3 ປີນີ້ເຊີຕະຫຼອດເລີຍ. ຫຼາຍອັນຫຼາຍແນວ ບາງເທື່ອກະເຮັດຕີນສິ້ນ ບາງເທື່ອກະເຮັດສິ້ນ ບາງເທື່ອກະເຮັດແພເບງ ຫຼາຍໆແນວເຮັດຢູ່ດອກ. ບາງເທື່ອກະຕ່ຳແພເຊີ ບາງເທື່ອກະຕ່ຳແພຕະໂລ ມັນກະຫຼາຍແນວເຮັດຢູ່. ເຮັດແລ້ວກະສົ່ງຫາຍ ພໍໄດ້ຈັກກີບ. ແພເບງກະ 8 ມື້ ຫຼື 9 ມື້ຍັງໄດ້ຜືນໜຶ່ງ. ມັນກະອີງຕາມໄດ້ທໍ່ ຫຼື ບໍ່ໄດ້ທໍ່. ເຮົາກະບໍ່ແມ່ນທໍ່ຄູ່ມື້ ບາງມື້ກະໄປເວະ ບໍ່ໄດ້ທໍ່. ຄັນຕັ້ງມື້ທໍ່ກະປະມານ 6-7 ມື້ນີ້ແຫຼະ. ປັດຈຸບັນນີ້ກະອາຍຸກະ 62 ປີນີ້ລະ. ອັນນີ້ເປັນແພເບງເນາະ ອັນນີ້ເນາະ. ຜືນນີ້ຍາກບໍ່ ເຮັດຜືນນີ້? ມັນກະຍາກຫຼາຍນີ້ລະ ໄປຈົກໄປຕາມລາຍອັນນີ້ນະ ມັນກະຊ້າ. ແຕ່ວ່າຕ່ຳໂຕນີ້ສະບາຍຢູ່. ອັນນີ້ເປັນໄມ້ບໍ່? ມັນຍາວລື່ນ ມັນເປັນໄມ້ໝົດ ບໍ່ມີຝ້າຍ ບໍ່ໄດ້ຝ້າຍເລີຍ. ຜືນນີ້ຜືນເທົ່າໃດຜືນນີ້? ຜືນນີ້ 750,000 ກີບ. 750,000 ແລ້ວຜືນອັນນີ້ເດ? ໂຕນີ້ກະມັນເປັນໄມ້. ໄມ້ຄືດຽວບໍ່? ໄມ້ຄືດຽວ ແຕ່ວ່າເຂົາເອີ້ນວ່າໂລງ. ອັນນີ້ລາຍເນາະ. ແຕ່ວ່າໂຕນີ້ອະ ລາຄານະ 520,000 ເພາະວ່າມັນສັ້ນລື່ນ. ຂອງມັນລະ ມັນສັ້ນ ມັນໄປຕາມລາຍເດ້ ເອົາອັນລະໜ້ອຍ ອັນລະໜ້ອຍເດ້ ມັນບໍ່ໄດ້ທໍ່ຕາຄືນີ້. ຢາກໄດ້ຍາວກໍມັນບໍ່ໄດ້ຫູຍາວ. ອີງຕາມລາຍນີ້. ນີ້ ແລ້ວອັນນີ້ກໍຄືດຽວໝົດບໍ່ ລາຄາ? ຄືດຽວເບິດ. ເພາະໂຕນີ້ເນາະແພງກວ່າໝູ່ເນາະ. ແບບນີ້ລະແພງ. ອັນນີ້ໄດ້ຊະ? ອັນນີ້ກໍຄືດຽວ ຄືດຽວໝົດເລີຍ 500,000. ໂຕນີ້ ຈຸນີ້ລະ 700,000. ອັນນີ້ 700,000. 750,000 ຖ້າເພິ່ນຕ້ອງການກໍສັ່ງມາໄດ້. ຄັນວ່າເພິ່ນຢາກເຮັດສັ່ງໄດ້ເນາະ. ເພິ່ນຢາກໄດ້ສັ່ງມາໄດ້. ສັ່ງມາໄດ້. ຕົ້ນທຶນຊີວິດຂອງຄົນເຮົານະ ມັນຕ່າງດຽວ. ບາງຄົນກໍເກີດມາພ້ອມທາງລັດ, ບາງຄົນກໍເກີດມາແບບໄມ່ໄດ້ເຜີ. ແຕ່ຄົນບ້ານນອກຄືຂ້ອຍນີ້ ມີແຄ່ທາງຍ່າງທີ່ລຸກລັງ ທີ່ຕ້ອງຖາງເອົາເອງ. ທຸລະກິດເລັກໆນ້ອຍໆທີ່ແມ່ຂ້ອຍເຮັດຢູ່ທຸກມື້ນີ້ກະ ລາຍໄດ້ມັນອາດຈະມີພຽງພໍກັບຄວາມຝັນທີ່ຢາກໄດ້ບ້ານຫຼັງເຕີບ, ແຕ່ມັນກະຫຼາຍພໍທີ່ຈະຊື້ຢາລົດໄຂ້ເວລາມີສຳບາຍ. ປັດຈຸບັນນີ້ກະແມ່ຂ້ອຍກະໄດ້ອາຍຸ 62 ປີແລ້ວເນາະ, ແຕ່ວ່າການເຮັດຫູກນີ້ຂ້ອຍກະມີຮູ້ວ່າເຮັດຕັ້ງແຕ່ຕອນອາຍຸເທົ່າໃດພໍດີ. ຂ້ອຍເກີດມາຂ້ອຍກະເຫັນເຮັດຫູກແລ້ວ ໄດ້ຍິນສຽງຕຳຫູກແລ້ວ ປຸກໆໆແລ້ວນະ. ໜ້າຈະຄືເພິ່ນວ່າແຫຼະ 30 ປາຍປີແລ້ວເນາະ, ເກີດມາກະເຫັນໂລດຫັ້ນນະ. ແຕ່ວ່າປັດຈຸບັນນີ້ກະບໍ່ຄ່ອຍໄດ້ເຫັນເຮັດປານໃດແລ້ວ, ແລ້ວກະພໍດີເປັນພະຍາດຫຼາຍແດ່ ເປັນຊີ້ນຕາປົງແດ່, ຊີ້ນຕາປົງເຮັດໃຫ້ຕາໂມ, ອາດຈະເບິ່ງການແກະລາຍ ການເຮັດເລີຍກະບໍ່ຄ່ອຍໄດ້ເຫັນຊັດແຈ້ງປານໃດ. ພໍດີຊ່ວງຫຼັງນີ້ໄປກວດແບບເປັນເບົາຫວານນີ້ນະ, ແບບມີແຕ່ແນວຕື່ມ ເຈັບເຫາະເຈັບໂຫໄປ. ໃນການເຮັດກະມັນບໍ່ໄດ້ສະມາທິ ແລ້ວກະການເບິ່ງ ການແກະລາຍ ການເຜີມັນກະອາດຈະເພີ່ມຄວາມຫຍຸ້ງຍາກເຂົ້າມາ, ກະບໍ່ຄ່ອຍໄດ້ເຮັດປານໃດ. ແຕ່ເຮັດທຸກມື້ນີ້ ເຮັດປັດຈຸບັນທຸກມື້ນີ້ກະເຮັດຍ້ອນຄວາມມັກ, ເຮັດຍ້ອນຄວາມມັກ. ແລ້ວກະບາງເທື່ອກະໄດ້ຫາຍ ບາງເທື່ອກະບໍ່ໄດ້ຫາຍ. ຄືເຮັດແພດາມກະບາງເທື່ອກະ ຄັນໄດ້ຄົນມາຊື້ກະໄດ້ຫາຍເຊຫັ້ນນະ. ແຕ່ສ່ວນຫຼາຍສິນຄ້ານີ້ນະ ສິນຄ້າທີ່ແມ່ຂ້ອຍເຮັດນີ້ນະ ກະມີຄົນມາຮັບຊື້ຢູ່ນີ້ ແລ້ວກະໄປຂາຍຕໍ່ຢູ່ສະຫວັນ ແລະ ຢູ່ສະຫວັນເຂົາໄປຂາຍຕໍ່ຢູ່ວຽງຈັນນະ. ຂາຍຕໍ່ຢູ່ວຽງຈັນນີ້ ໂອ້ ລາຄາສູງເລີຍ. ຄືລາຄາທີ່ແມ່ຂ້ອຍຕັ້ງມານີ້ ເປັນລາຄາທີ່ລາວຕັ້ງເອງເລີຍນະ ທີ່ລາວຕັ້ງເອງຕາມຄວາມຍາກຄວາມສະບາຍແຕ່ລະຜືນ ຕົ້ນທຶນເພິ່ນຕ່າງໆ ພວກຝ້າຍພວກໄໝ.